ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ମୁଁ ଅଜୟ ମିଶ୍ର ସ୍ୱାଗତ କରୁଛି ବିଧିବିଧାନ ଓଡ଼ିଆ ଚ୍ୟାନେଲର ପୁଣି ଏକ ନୂତନ ଅଧ୍ୟାୟକୁ। ଦର୍ଶକ ବନ୍ଧୁ, ଏକ ସ୍ୱରରେ କୁହନ୍ତୁ ଜୟ ଜୟ ଶନିଦେବ, ଜୟ ଜୟ ଶନିଦେବ, ଜୟ ଜୟ ଶନିଦେବ। ଯାହାଙ୍କର ନାମ ଶୁଣିଲେ ଆମେ ଭୟରେ ଥରହର ହୋଇଯାଉ, କାରଣ ଶନିଙ୍କ ପ୍ରକୋପରୁ କେହି ବର୍ତ୍ତି ପାରିନଥାନ୍ତି। କିନ୍ତୁ ଶନି ଦେବ ଥରେ ପ୍ରସନ୍ନ ହୋଇଗଲେ ଜୀବନ ମାଲେମାଲ ହୋଇଯାଏ, କେଉଁଥିରେ କିଛି ବି ଅଭାବ ରହେ ନାହିଁ। ହିନ୍ଦୁ ଶାସ୍ତ୍ର ଅନୁଯାୟୀ ଶନିଦେବ ହେଲେ ନ୍ୟାୟବନ୍ତ ବିଚାରବନ୍ତ ଦେବତା, ତାଙ୍କୁ ମଧ୍ୟ ଶନିଶ୍ଚର କୁହାଯାଇଥାଏ। ଶନି ଦେବତା ହେଉଛନ୍ତି ସୂର୍ଯ୍ୟ ଦେବତାଙ୍କର ପୁତ୍ର ଏବଂ ଯମ ଦେବତାଙ୍କର ଭାଇ। ସେ ମଧ୍ୟ ଭଗବାନ ଶିବଙ୍କର ପରମ ଉପାସକ ଅଟନ୍ତି। ଆମେ ସମସ୍ତେ ତାଙ୍କୁ ଅତି ନିଷ୍ଠୁର ଏବଂ କ୍ରୂର ଦେବତା ରୂପେ ଜାଣିଥାଉ, କିନ୍ତୁ ସେ ହେଉଛନ୍ତି ନ୍ୟାୟବନ୍ତ ବିଚାରବନ୍ତ ପ୍ରତୀକ। ଥରେ ଆମେ ଶନି ଦେବଙ୍କୁ ପ୍ରସନ୍ନ କରାଇଦେଲେ ଜୀବନରେ ସବୁକିଛି ମଙ୍ଗଳମୟ ହୋଇଉଠେ। ଆଜିର ଏ ଅଧ୍ୟାୟରେ ଯେଉଁ ଶନି ଦେବତାଙ୍କ ମନ୍ତ୍ରକୁ ପୂର୍ଣ୍ଣ ଶ୍ରଦ୍ଧାର ସହ ଯେଉଁ ବ୍ୟକ୍ତି ଶ୍ରବଣ କରନ୍ତି, ମୁଁ କଥା ଦେଉଛି ସେ ବ୍ୟକ୍ତି କୋଟିପତି ହେବାରୁ କୌଣସି ବି ଶକ୍ତି ବଞ୍ଚିତ କରିପାରିବ ନାହିଁ। କାରଣ ଏହି ମନ୍ତ୍ର ବହୁତ ଚମତ୍କାରୀ ଏବଂ ପ୍ରଚଣ୍ଡ ପ୍ରଭାବଶାଳୀ ମନ୍ତ୍ର, କେବେ ହେଲେ ଏହା ବିଫଳ ହେବ ନାହିଁ। ଯେଉଁ ବ୍ୟକ୍ତି ଦୃଢ଼ ବିଶ୍ୱାସ ଏବଂ ନିଷ୍ଠାର ସହ ଏହି ମନ୍ତ୍ରକୁ ଶ୍ରବଣ କରନ୍ତି, ସେ ବ୍ୟକ୍ତି ପ୍ରଚୁର ଧନ ସମ୍ପତ୍ତିର ଅଧିକାରୀ ହୋଇଯାଆନ୍ତି। କାରଣ ଶନିଦେବଙ୍କୁ ପ୍ରସନ୍ନ କରାଇବା ପାଇଁ ଏହା ଏକ ଅମୋଘ ମନ୍ତ୍ର। ତେଣୁ ଅପେକ୍ଷା ନକରି ଦୃଢ଼ ନିଷ୍ଠା ଭକ୍ତି ଶ୍ରଦ୍ଧାର ସହ ଏହି ମନ୍ତ୍ରକୁ ଶ୍ରବଣ କରନ୍ତୁ। ଯଦି ଆପଣଙ୍କ ପାଖରେ ସମୟ ନାହିଁ, ନିଜ ମୋବାଇଲରେ ମନ୍ତ୍ରକୁ ଚଳାଇ ଛାଡ଼ି ଦିଅନ୍ତୁ। ମନ୍ତ୍ର ଉଚ୍ଚାରଣ ଧ୍ୱନିରେ ଏହା ଧନକୁ ବିଶେଷ ଭାବେ ଆକର୍ଷଣ କରିଥାଏ। ଏପରି ବି ହୋଇଥାଏ, ଆପଣଙ୍କ ଅଜ୍ଞାତରେ କୌଣସି ନା କୌଣସି ଉପାୟ ଦ୍ୱାରା ଆପଣଙ୍କ ପାଖକୁ ପର୍ଯ୍ୟାପ୍ତ ଧନ ଆସିବାକୁ ଲାଗିଥାଏ ଏବଂ ଆପଣ ଧନବାନ ବ୍ୟକ୍ତି ହୋଇଯାଇଥାନ୍ତି। ଏବେ ଆସନ୍ତୁ ମନ୍ତ୍ରଟିକୁ ଶ୍ରବଣ କରିବା। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ଓଁ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଞ୍ଚ ନମାମି ତମ୍। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्ष्याय पूज्यामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ मुन्दनाय शितिकण्ठाय सर्वभक्षाय पूजयामि। भगवन् क्रूरचेष्टाय श्रीशनिदेवाय धनं देहिं च नमामि तम्। ॐ। ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ। ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍। ॐ ମୁନ୍ଦନାୟ ଶିତିକଣ୍ଠାୟ ସର୍ବଭକ୍ଷାୟ ପୂଜ୍ୟାମି। ଭଗବନ୍ କ୍ରୂରଚେଷ୍ଟାୟ ଶ୍ରୀ ଶନିଦେବାୟ ଧନଂ ଦେହିଂ ଚ ନମାମି ତମ୍।